መርሐባ ብኩም ሓይሳም ወሓይሳት መተቅብለትና፣ ሰላም እት ቀድም። ሰዓት 8 ጋብእ ህላ፣ እግል እለ ሰዓት ለዳለ አኽባር ቀበት ዐድ ወካርጅ ቀድመኩም። ሰልፍ አርእስ አኽባር። ውቁል ልኡክ ሙነዘመት መጅልስ ቅራን ምስል ውቁላም ሰብ ስልጠት ኤርትርያ ሀድጋ። ዮም እት መራክዝ መርመረ በገብአ ፈሐስ 28 መዋጥን ቫይረስ ኮሮና ክምሰል ረክበዮም ተአከደ። እት እቅሊም ዐንሰበ ለልትረከብ አርዛቅ ስያሐት እብ ዋጅብ እግል ልትሐፈዝ መትፋቀድ ትቀደመ። ሕኩመት ዐስከርየት ማሊ ምስል ፈረንሳ ለዐለት ለዐላቀት ዲፕሎማስየት ረስሚ በትከት። ዐውሊ ጫረ ቤትሮል እት እድንያይ ዕዳገ ሐቆ 7 ሰነት 100 ዶላር እግል በርሚል በጽሐ። እት ቅብለታይ ምፍጋር ጸሓይ ሱርያ፣ እት ፍንጌ ዳዕሽ ወቅዋት አክራድ ለአንበተ ነዓር ልተላለ ሀላ። ተፋሲል አኽባር። ውቁል ሐሽም ልኡክ ሙነዘመት መጅልስ ቅራን ምስል ውዘራእ ወውቁላም ሰብ መዝ ሕኩመት ኤርትርያ ሀድጋ። ዝያድ ተፋሲል ምን መሐመድ እድሪስ መሐመድ። ውቁል ሐሽም ልኡክ ሙነዘመት መጅልስ ቅራን ምስል ውዘራእ ወውቁላም ሰብ መዝ ሕኩመት ኤሪትርያ ሀድጋ። ሀደፍ ናይ እሊ ህድግ እሊ፣ እብ አሳስላ ዲብ ዮም 25 ጃንዋሪ ለትበገሰ ናይ 5 ሰነት ኤታን መሰዳዳይ እግል ዳይመት ዐቦት፣ አውለውያት ዕላቀት ሸራከት እንዴ ፈንቴካ እግል መሰዳዳይ ወመቅሬሕ እግል አደቀቦት ቱ። መስኡል ሽኡን እቅትሳድ ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ሐጎስ ገብረሂወት፣ ዮም ምስለ ሐሽም ዲበ ወደዩ ልቃእ፣ ዲብ አሳስያት መባዲእ ስያሰት እቅትሳድ ኤሪትርያ፣ ናይ ከርስ ወካርጅ ወራታት ትጃረት ወእስትስማር፣ እድንያይ ተዓውን፣ ዲብ ኤሪትርያ ለህሌት ሚዘት ሰላም ወመስኩበት ወእስትራተጅያይ መካሪት ለከስስ ፋዬሕ ተፋሲል ወተውዴሕ እብ መጆብ አውለውያት ኤሪትርያ አቅረባ። ዳይም ተጠውር ዲብ ዳይመት ዐቦት እቅትሳድ ለተበጽሕ ስለልታ ለቤለ አሰይድ ሐጎስ፣ ለእግደ እህትማም ለትሐዝዩ መጃላት፣ ሐርስ፣ ርዝቅ ዓሳ፣ ተዕዲን፣ ስናዐት፣ ከደማት ሚናት፣ መከረይ ጥያራት፣ ሕር መንጠቀት፣ ስያሐት፣ ብናእ፣ ርዝቅ በሸር ወተክኖሎጂ፣ ጣቀት፣ ማይ፣ ብንየት ተሕትየት፣ መዋሰላት ወእትሳላት ክምሰልቶም ዲብ ሸሬሕ፣ እትሊ መጃላት እሊ ለገብእ ፊራሮ ወሸራከት ለመንገአት ክስትት ክምሰልታ ዋድሐ ወለትቀደመ እቱ አስእለት እቱ በልሳ። ወዚረት ዐድል ፈውዝያ ሃሽም እብ ተረታ፣ ምስለ ሐሽም ውቁል ልኡክ መነዘመት መጅልስ ቅራን እተ ወዴቱ ህድግ፣ ዲብ ኤሪትርያ ስያደት ቃኑን ክምሰል ውርስ ዓዳት ክምቱ፣ እሊ ህዬ እት ለትፈናታ ናይ ታሪክ መራሕል እብ ዋጅብ ክም ልትርኤ ወደሐት። ቃኑን እግል ሀውየት ወዓዳት ወጠን ወሸዐብ ለወክል ክምሰልቱ ለሸርሐት ፈውዝያ፣ ድወል አፍሪቀ ዲብ እሊ እንዴ ረከዘያ እግል ልክደማ ክምሰል ወጅብ አፍሀመት። እተ ዳይመት ሰፊረት ደውለት ኤሪትርያ ዲብ መነዘመት መጅልስ ቅራን አሰይዳ ሶፍያ ተስፈማርያም ለሻረከት እቱ ልቃእ፣ ስያደት ቃኑን ወከደማት ዐድል፣ ዐዳለት ወጠንየት፣ ንዛም ዐድል ወመዳፍዐት ጀሪመት ውራቅ በሐስ ቀርባ ወተሀደገ እቱ። አንፋር ውቁል ሐሽም ልኡክ መነዘመት መጅልስ ቅራን ለወደዉ ልቃኣት፣ እብ ሰበት ኤሪትርያ ወአውለውያት በራምጅ ዐማራ እግለ ዐለ እግሎም ፈሀም ሕዱድ እንዴ አውሰዐው፣ ዲበ ብጉስ ለሀላ ስታት መሰዳዳይ ናይ ሕበር ፈሀም እግል ለህሌ እሎም ክምሰል ሰደዮም ሸርሐው። ውቁል ሐሽም ልኡክ መነዘመት መጅልስ ቅራን፣ ቀደም እለ ዲብ ዮም 25 ጃንዋሪመ፣ ምስል ወዚር ሐርስ አሰይድ አረፋይነ በርሄ፣ ዲብ ውዛረት ጣቀት ወመዓድን፣ ምስል ሙዲር ዓም ቅስም ጣቀት አሰይድ ተስፋይ ዘካርያስ ሕድ ለሸብህ ህድግ ዋዲ ዐላ። ወዚር አረፋይነ በርሄ እግለ ልኡክ እተ ሀበዩ ሸሬሕ፣ መጃል ሐርስ ናይ አውለውያት አውለውየት ስያሰት እቅትሳድ ኤሪትርያ ክምሰልቱ እሸሬሕ፣ እሊ መጃል እሊ ዳይመት ዐቦት ለልርኤ፣ ዲብ ሕፍዘት ማይ ወትርበት፣ ወራታት ብሑስ፣ ፊራሮ ገማል፣ ክምሰልሁመ ተዋብ ንዋይ ወፍገሪቱ ለገብእ ጅህድ ሄራሩ እፋዬሕ ሸርሐ። ምስል ሙዲር ዓም ቅስም ጣቀት አሰይድ ተስፋይ ዘካርያስ እተ ገብአ ህድግ ህዬ፣ ኤሪትርያ ዲብ መጃላት በደለ ጣቀት እብ ዓመት፣ እብ ፍንቱይ ህዬ ጣቀት ጸሓይ ለሀለ እሉ ጀዋንብ ፈዳብ ለታይን መትባዳል አፍካር ገብአ። ሐብረ ምን ውዛረት ዓፍየት፣ ዮም እት መራክዝ መርመራ አቃሊም ምግብ፣ ዐንሰበ ወጋሽ በርከ በገብአ ናይ ላቦራቶሪ መርመራ፣ 28 መዋጥን ቫይረስ ኮሮና ክምሰል ረክበዮም ተአከደ። ህቶም ህዬ 21 ምን መራክዝ መርመራ አቅሊም ምግብ እት ገብኦ መሳክቦም፣ ገዘ ባንዳ፣ ጎዳይፍ፣ ገዘ ከኒሻ፣ ደቀምሐረ፣ ዐዲ ገብራይ፣ ዐዲ ኳላ፣ መኖክሰይቶ ወባጽዕ፣ ስስ ምን መርከዝ መርመራ እቅሊም ዐንሰበ በህለት፣ ሐምስ ምን ከረን፣ ኦሮት ምን ዐድ ተከሌዛን ክምሰልሁመ ሐቴ ምን መርከዝ መርመራ ባርንቱ እቅሊም ጋሽ በርካ ቶም። እሊ ክእነ እት ሀላ፣ ቫይረስ ኮሮና እንዴ ረክበዮም ከእት እስብዳልየት መራዐየት ገብእ እግሎም ለዐለው 58 ምን እቅሊም ምግብ፣ 15 ምን እቅሊም ግብለት፣ 10 ምን እቅሊም ዐንሰበ፣ ሐምስ ምን እቅሊም ግብለት በሐር ቀያሕ፣ ሰለስ ህዬኒ ምን እቅሊም ጋሽ በርካ፣ እብ ዓመት 91 መዋጥን እንዴ ሐየው ልትሳርሖ ዲብ ህለው፣ ወለት 75 ሰነት ምን እቅሊም ምግብ ህዬ ትወፌት። እብ አሳስ እሊ ዓም ዕልብ ናይላ ቫይረስ ኮሮና ለረክበዮም መዋጥኒን አስክ እለ ዮመቴ 9436 ባጽሕ ሀላ፣ 9004 ምን እሎም እንዴ ሐየው ለትሳርሐው፣ 97 ለትወፈው፣ 335 አስክ እለ እት እስብዳልየት ልትዓለጆ ለህለው ቶም። ውዛረት ዓፍየት፣ 27 ጀንወሪ 2022። እት እቅሊም ዐንሰበ ለልትረከብ አርዛቅ ሲያሐት እብ ዋጅብ እንዴ ተሐፈዘ፣ እት መናፍዕ ሸዕብ ወወጠን እግል ልውዓል ዝያድ መትሐሳር እግል ልትሀየቡ ፊናት ቀደመት። እት መክተብ ውዛረት ሲያሐት እቅሊም ዐንሰበ መስኡል ፈርዕ ብሑስ ወታብዖት አርዛቅ ሲያሐት አሰይድ ፍስሐ ሀብቴ እግል ኤሪና እተ ለሀበየ ሐብሬ፣ እተ እቅሊም ታሪካይ አሳር ሸክል ፍንቱይ ለቡ መባኒ፣ ካቲማ ካልኣይ ሐርብ እድንያ ለገብአ እተ ጥንቁል ለሐስ፣ እት መደት ንዳል ተሕሪር ሸፍ ለገብአ እቱ ሰዋትር፣ አድባራት ወብዕድ ክምሰል ሀላ ዲብ ሸርሕ፣ እሊ እብ ዋጅብ ተሐፈዘ ምን ገብእ፣ እት ሙስተቅበል ዐቢ መሳልሕ እቅትሳድ እግል ልትረከብ ምኑ ክምሰል ቀድር ወድሐ። አሰይድ ፍስሐ እንዴ አትላ፣ ሙጅተመዓት ድዋራቱ ለሀላ አርዛቅ እብ ዋጅብ እግል ለአምር፣ እግል ልዕቀቡ ወልራዕዩ ክምሰልሁመ፣ እግል ቤጽሐት ዐድ አትአማር ምን አግደ መትሐሳር ለለአትሐዝዩ ክምሰልቱ ሐበረ። እት እቅሊም ዐንሰበ እብ ዋጅብ ለኢተአመረ ብዙሕ ታሪካይ አካናት ወአሳር ክምሰል ሀላ፣ እብ አምር ወኢአምር ጀሬ ለህሌት መደረት ህዬኒ እግል ትትወርኬ፣ ፈዛዐት ሙጅተማዕ እት ወቀሎት እቱ ለረከዘ መሓደራት ሂበት አሳስያይ ሰበት ቱ፣ እብ ዋስዕ እግል ልትከደም እሉ አሰይድ ፍስሐ አትፋቀደ። እት መዲነት ከረን ለልትረከብ ናይ አሳር መባኒ እት እድንያይ ውርስ እግል ልሰጀል፣ ምስል ኩሎም ሰብ ሽርከት ወአጅህዘት እብ መትሐሳር ልትከደም ክምሰል ሀላ ዲብ ሸርሕ፣ ግረ እላመ ብዕድ አርዛቅ እት መትአማር እግል ልትከደም ክምሰልቱ ሐበረ። እት ደንጎበ አሰይድ ፍስሐ ሲያሐት እግል አትናየቶት ወጠወሮት ክምሰል ሸዐብ እት ድዋራትነ ለልትረከብ አርዛቅ እቱ ዝያራት እግል ንሰጅል ክምሰል ወጅብ እት ለአትፋቅድ፣ እሊ ህዬኒ እብ መትሐሳር እግል ልትከደም እሉ ትፋነ። እት 24 እዳራት ደዋይሕ ሙዴርየት ሰንዐፈ ወ16 እዳራት ደዋይሕ ሙዴርየት ደቀምሐረ ገብእ ለአስመነ ሕርያን መስኡሊን እዳራት ደዋይሕ መመቅርሐት ሽቁል ክምሰልሁመ ልጃን ደገጊት ወመአክበት ደራይብ አራዲ ወንዋይ ተማ። ሙዲር ሙዴርየት ሰንዐፈ አሰይድ እድሪስ ዐሊ ሽከር እግል ኤሪና እተ ለሀበየ ሐብሬ፣ እትሊ ምን ዮም 11 አስክ 19 ጃንዋሪ ለገብአ ሕርያን፣ ሰለስ አዋልድ አንሳት ለልትረከበ እቶም 23 መስኡሊን እዳራት ደዋይሕ ወሰብዕ አዋልድ አንሳት ለልትረከበ እቶም 23 መመቅርሐት ሽቁል ክምሰልሁመ 177 ልጃን ደገጊት ክምሰል ተሐረው ሸርሐ። ለሕርያን እት ሰፋየት ከደማት እዳረት ወአደቀቦት በርናምጅ ዐማር ቅወት ለከልቅ ክምሰልቱ ለሸርሐ አሰይድ እድሪስ፣ ሸዐብ ለአርአያ መሻረከት ሐቆ ሐመደ፣ ለተሐረው አህምየት ናይለ ራፍዓመ ለህለው መስኡልየት እበ እግል እንደ አግረሰው እበ ቃዐት እግል ልክደሞ መስኡሊን መስኢት ክምሰል ትገብእ እቶም አትፋቀደ። ለሐዳይስ እዳሪን እብ ተረቶም፣ ሸዐብ ለአርፈዐዮም ተ መስኡልየት እንደ ፈሀመው፣ በቃዐት ወሰፋየት ከደማት እዳረት እት አከዶት፣ እብ ነሳሐት ወመትሰባል ክምሰል ከድሞ አከደው። ሐድ እበ ለሸብህ፣ እት 16 እዳራት ደዋይሕ ሙዴርየት ደቀምሐረ ገብእ ለአስመነ ሕርያን መስኡሊን እዳራት ደዋይሕ ወመመቅርሐት ሽቁል ተማ። ሸዐብ ቀደም እላ እበ ገአ አትፋዝዖት፣ እብ አሳስ ለፈግረ ሽሩጣት እዳሪን ሓሪ ክምሰል ህለ ለሐበረ ሙዲር ለሙዴርየት አሰይድ የማነ አበራ፣ ለእግል ለተልያ ሰለስ ሰነት ሸዕቦም ለለአትመቃርሖ ለተሐረው እዳሪን፣ እብ ወጠንያይ መባድእ ወሰዋልፍ እንደ ትመረሐው እግል ሸዕቦም ክምሰል ከድሞ ለቡታ ሰእየት ሸርሐ። ስካን ሰለስ እዳራት ደዋይሕ መዲነት ግንዳዕ እባ ለሰርገለዋ ኬዋ ዝያደ 10,000 ሸትለት ሸትለው። ለፊራሮ እት ሐመልማል፣ ሞቃዕ፣ ነጋሪት ወደብር ሐሊብ ክምሰል ገብአ ለሐበረ ወኪል በዐል መዝ ዕጪይ ወሐይዋን ከደን እቅሊም ቅብለት በሐር ቀያሕ ካፕቴን ጸሃየ ተክለ፣ ለትሸተለት ሸትል እብ ትሉሉይ መራዐየት እግል ትግበእ እሉ ትፋና። እትለ ሰነት እላ እብ መርከዝ ሸትል ማይ አትከሞም ለትሸተለ ሐድ 43,000 ሸትል፣ ለ13,000 እት አጥራፍ ጽርግያ ከርስ መዲነት ወእት ሕዝዓት ክምሰል ትሸተለ ለሸርሐ ካፕቴን ጸሃየ፣ እላ እብ ደረጀት መዓየ ለትነዘመት ኬዋ ዝያድ እግል ትተላለ ክምሰልቱ አፍሀማ። እተ መርከዝ ሸትል ለትፈናተ ሸትል ክምሰል ልትሸተል ለሐበራ ምኤምራይ ሕፍዘት ማይ ወትርበት አሰይድ አሕመድ ዐብደላ፣ ክረ እለ ህዬኒ ለበርናምጅ ሸትል እግል ልውሰዕ ክምሰልቱ ሸርሐ። እተ ኬዋ ለትፈረረው አንፋር እብ ጀህቶም፣ እተ ሙስተቅበል መትነዛሞም እንደ አተረደው እብ መትሰባል እግል ልክደሞ ክምሰልቶም አከደው። እብ ጀህት ብዕደት እት መዲነት ባጽዕ እብ ኬዋ ሸዐብ 1200 ሸትል ክምሰል ትሸተለ ወኪል ኤሪና ሐበራ። ሒሳም ወሒሳት መተቅብለትና ዲብ አክባር ካርጅ እግል ንትዐዴ። ሕኩመት ዐስከርየት ማሊ ምስል ፈረንሳ ለዐለት ለዐላቀት ዲፕሎማስየት ዐስከርየት ወእቅትሳድ ረስሚ ክምሰል በትከተ አትአመረት። ክም ክፋል ናይላ ምስዳር ሀለዮት ጄሽ ፈረንሳ እት ዐዳ እግል ለአክትም፣ ሰፋራት ወብዕድ መአሰሳት ፈረንሳመ እግል ልትደበእ ክምሰል ቀረረት ሕኩመት ማሊ ሕብርት ህሌት። እምበል እሊ፣ መትነፈዖት ህግያ ፈረንሰ ክም ህግያ ረስምየት እት ማሊ እግል ተአክትም ለቀረረት ሕኩመት ዐስከርየት፣ ሸዐብ ማሊ እብ ህግያሁ እግል ልትነፈዕ፣ ዐዱ ኖሱ እግል ልምረሕ ወሙስተቅበሉ ኖሱ እግል ልቀርር ክምሰል ወጅብ ሸርሐት። እሊ ክእነ ዲብ ሀላ፣ ሕኩመት ማሊ ዐዳ እት መነዘመት እቅትሳድ ድወል ምውዳቅ ጸሓይ አፍሪቅያ በህለት ኢኮዋስ ለዐለት እለ ዐድውየት እግል ተአንሰሕብ ምነ ክምሰልቱ እት እምርት ህሌት። ለናይ መንጠቀት መነዘመት እት ማሊ ሐቆ ለቀረረቱ መነዕ ፈረንሳ እግለ ምስዳር ክምሰል ለአየደታ ልትፈቀድ። ሸዐብ ማሊ እት ዐዱ ፍሩር ለሀለ ጄሽ ፈረንሳ እት ጋብሆት እርሃብ ተረት ክምሰል ይአግዳ እት ለሐብር፣ እግለ ልፍገር እብ ትሉሉይ ልትላከ ክምሰል ዐለ ተቃሪር ለአፍህሞ። ዐውል ኢጫራ ቤትሮል እት እድንያይ ዐዳጋ ሐቆ ሰብዕ ሰነት እግል ሰልፍ መረት እት 100 ዶላር እግል በርሚል ክምሰል ዜዳ ተቃሪር ለአፍህሞ። ለዛህረት ሐቆ 2014 ለትወቀለት ክምሰልተ ለሸርሐው ተቃሪር፣ አስባብ እት ወጀዶት ወጠለባት ለልትረአ መሻክል ክምሰልቱ ህዬ አፍሀመው። እብ ቀድየት ዩክሬን እት ፍንጌ ሩስያ ወሕልፍ ቅብለት አትላንቲክ ኔቶ ክሉቅ ለሀለ ፍንጌርማ እት ወስክ ዲብ ወሱክ ዐውል ቤትሮል ተረት ክምሰልቡ ልትአመር። እሊ ክእነ ዲብ ሀላ፣ ለጠለብ ምን ኢወስክ ዐውል ቤትሮል ምነ ለሀለዩ እግል ሊዚድ ክምሰል ቀድር ወግም ሀላ። አንፋር ድወል ሙነዘመት ናይላ ቤትሮል ለለአፈርያ ወለነድአ ኦፔክ፣ ቀደም እላ ፈርያተን ክምሰል ወሰከያሁ ምናታ ካፊ ክምሰል ኢኮን ልትሸረሕ። እት ቅብለታይ ምፍጋር ጸሓይ ሱርያ፣ እተ ለሐልፈ አምዔላት ቅሩብ፣ እት ፍንጌ ስሉሓም ዳዕሽ ወቅዋት አክራድ እበ ለትከለቀ ነዐር፣ አስክ እላ ሰበት ኢተሀወነ ዕልብ ናይላ ለትቀተለው አንፋር እት ዝያድ 200 ክምሰል ዜዳ ትሸርሐ። እበ ነዐር አስክ እላ ዕልቦም አስክ እላ ለኢደላ ብዝሓም ክምሰል ተሓከረው ወዝያድ 500 አንፋር ምን ዳዕሽ ክምሰል ጸበጠው ተሐበረ። እበ ነዐር እት ቅብለታይ ምፍጋር ጸሓይ ሱርያ ለዐለት ሓለት ኢመስኩበት ዝያድ እግል ትትመክረህ ክምሰልተ መተቅብለት ናይለ ድዋር ለአፍህሞ። እሊ ነዐር ሐዲስ ዳዕሽ እተ ድዋራት ለልትረከብ ስጅን ሐቆለ ወረ ክምሰል ቀንጻቱ ለልትሸረሕ። ከግድም ሐይሳም ወሐይሳት መተቅብለትና እግል እላ ሰዓት ላለዳላ አክባር ዲብላ ታምም ሀላ። ርእስ አክባር ድግማን። ውቁል ልኡክ ሙነዘመት መጅልስ ቅራን ምስል ውቁላም ሰብ መዝ ኤርትርያ ሀድጋ። ዮም እት መራክዝ መርመራ ለገብአ ፈሐስ 28 መዋጥን ቫይረስ ኮሮና ክምሰል ረክበዮም ተአከዳ። እት እቅሊም ዐንሰበ ለልትረከብ አርዛቅ ስያሐት እብ ዋጅብ እግል ልትሐፈዝ መትፋቀድ ትቀደመ። ሕኩመት ዐስከርየት ማሊ ምስል ፈረንሰ ለዐለት ለዐላቀት ዲፕሎማስየት ረስሚ በትከታ። ዐውል ለኢጫረ ቤትሮል እት እድንያይ ዐዳጋ ሐቆ ሰብዕ ሰነት 100 ዶላር እግል በርሚል በጽሐ። እት ቅብለታይ ምፍጋር ጸሓይ ሱርያ እት ፍንጌ ዳዕሽ ወቅዋት አክራድ ለአንበተ ነዐር ልተላለ ሀላ። ደሐን ሜው።